ܫܠܡܐ ܠܘܟܘܢ، ܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12 ܝܘܠܦܢܐ، ܦܣܘܩܐ ܚܡܝܫܝܐ، ܠܚܡܘܝܬܐ ܕܓܡܪܢܘܬܐ، ܕܪܫܐ ܕ16. ܫܩܠܚ ܐܕܝܘܡ ܠܚܡܘܝܬܐ ܕܓܡܪܢܘܬܐ، ܐܦ ܚܕ ܡܢ ܠܚܡܘܝܬܐ ܚܫܒܢܬܐ ܕܫܛܝܚܘܬܐ ܝܠܗ ܘܚܕ ܡܢܝܗܝ ܙܐ ܚܫܒܢܬܐ ܕܥܓܪܐ. ܚܫܒܢܬܐ ܕܫܛܝܚܘܬܐ ܡܬܚܒܬܐ، ܐܝܬܠܢ ܬܪܝ ܐܕܫ̈ܐ ܡܬܚܒܬܐ ܒܝܢ ܒܘܝܢܐ ܕܐܬܐ ܘܣܪܢܐ ܕX، ܘܐܝܬܠܢ ܒܝܢ ܒܘܝܢܐ ܬܪܝ ܐܬ̈ܐ. ܩܡ ܒܫܩܠܚ ܒܝܢ ܒܘܝܢܐ ܕܐܬܐ ܘܣܪܢܐ ܕX. ܐܘ ܬܪܝܨܐ X ܫܘܝ A ܘX ܫܘܝ B، ܒܝܢ ܒܘܝܢܐ ܕܐܬܐ ܘܣܪܢܐ ܕX. ܝܥܢܝ ܒܗܘ ܫܟܠ ܐܝܟ ܕܗܘܐ ܐܚܢܝ ܚܕ ܐܬܐ، ܐܝ ܐܬܐ ܕܗܘܐ ܠܢ ܫܛܝܚܘܬܐ ܡܬܚܒܬܐ ܒܝܢ ܒܘܝܢܐ ܕܐܬܐ ܘܣܪܢܐ ܕX. مثلا ܗܕܟܐ. ܥܠ ܡܬܚܐ ܐܟܐ ܗܘܐ ܠܢ، ܐܟܐ ܗܘܐ فرضا ܐܟܐ ܝܠܗ A ܘܐܟܐ ܝܠܗ B. ܐܘ ܣܘܟܠܐ ܕܝܗ ܐܟܐ ܒܥܝ ܡܢܢ، ܐܝܐ ܐܬܐ ܘܐܝܐ ܦܢܝܬܐ ܘܐܝܐ ܦܢܝܬܐ. ܟܡܐ ܒܬ ܗܘܝܐ ܫܛܝܚܘܬܐ ܕܝܗ؟ ܐܝܐ ܡܬܚܒܬܐ ܦܝܫܐ ܡܚܘܫܒܢܬܐ ܐܝܐ ܫܛܝܚܘܬܐ، ܠܐ ܡܦܚܠܬܐ ܗܠ ܠܐܟܐ، ܗܠ A. ܐܝ ܕܘܟܐ ܕܝܢ ܗܘܐ A ܗܠ ܬܡܐ، ܗܠ ܠܐܟܐ. ܐܟܐ ܙܐ ܗܠ B. ܐܝܐ ܫܛܝܚܘܬܐ ܦܝܫܐ ܡܚܘܫܒܢܬܐ ܒܩܢܘܢ ܡܪܐ ܫܘܝܬܐ ܓܪܬܬܐ ܕfx dx. ܐܘܪܚܐ ܕܫܪܝܐ ܕܝܢ. ܫܘܝܬܐ ܓܪܬܬܐ ܩܡܘܕܝ ܝܠܗ؟ ܩܕ ܐܡܝܢܐܝܬ ܦܘܢܝܐ ܕܝܢ ܦܠܛ ܡܢܝܢܐ ܣܝܘܡܐ، ܠܐ ܒܪܝ ܗܘܐ ܠܢ ܫܛܝܚܘܬܐ ܡܢܝܢܐ ܓܠܘܣܐ. ܐܝܬ ܥܕܢܬܐ ܐܢ ܥܒܕܢ ܓܡܪܢܘܬܐ ܕܝܢ ܦܠܛܐ ܦܘܢܝܐ ܕܝܢ ܐܝܟ ܦܢܝܬܐ ܕܝܠܗ ܚܘܬ ܣܪܢܐ ܕX، ܒܘܫ ܓܘܪܬܐ ܗܘܝܐ ܡܢ ܦܢܝܬܐ ܕܝܠܗ ܪܫ ܣܪܢܐ ܕX، ܦܠܛܐ ܠܢ ܦܘܢܝܐ ܕܝܢ ܓܠܘܣܐ. ܡܢ ܗܕܟ ܒܫܩܠܚ ܫܘܝܬܐ ܓܪܬܬܐ ܕܝܗ، ܒܣ ܡܘܕܝ ܐܦ ܐܝ ܒܬܪ ܚܕܟܡܐ خطوات ܕܝܗ، ܐܦ ܐܢܝ خطوات ܕܝܢܐ ܦܣܘܥܝܬ̈ܐ ܡܘܕܝ ܝܠܗ. ܦܣܘܥܬܐ ܩܕܡܝܬܐ، ܐܝܟ ܕܐܚܢܝ ܐܘܪܚܐ ܕܫܪܝܐ، أول ܡܢܕܝ ܡܦܠܛܚ ܢܘܩܙܐ ܩܛܥܬܐ ܕܐܬܐ ܕܝܢ، ܐܝ ܐܬܐ ܕܝܠܗ ܝܗܒܠܢ ܡܢ ܣܪܢܐ ܕX. ܕܝܗ ܐܟܐ ܬܠܬܐ ܢܘܩܙ̈ܐ ܐܝܬ ܗܘܐ ܠܗ، ܐܘܐ ܚܕ ܢܘܩܙܐ، ܐܘܐ ܬܪܝ ܢܘܩܙ̈ܐ، ܐܢܐ ܬܠܬܐ ܢܘܩܙ̈ܐ، ܐܢܐ ܢܘܩܙ̈ܐ ܡܦܠܛܚ ܠܗ. ܐܝܓܗ ܕܩܛܥܚ ܠܗ ܣܪܢܐ ܕX، ܝܡܪܚ y ܫܘܝ 0. ܡܦܠܛܚ ܢܝ أول ܡܢܕܝ y ܫܘܝ 0، ܝܥܢܝ fx ܡܫܘܚ ܠܗ ܒ0. ܡܘܕܝ ܝܠܗ هدف ܕܝܢ، ܢܝܫܐ ܕܝܢ ܡܢ ܕܐܝܐ؟ ܡܦܠܛܚ ܐܢܐ ܢܘܩܙ̈ܐ ܩܛܥܬܐ ܕܒܘܝܢܐ ܕܐܬܐ ܡܢ ܣܪܢܐ ܕX. ܡܦܠܛܚ ܐܢܐ ܢܘܩܙ̈ܐ ܕܩܛܥܬܐ ܒܘܝܢܐ ܕܐܬܐ ܡܢ ܣܪܢܐ ܕX. ܡܦܘܠܛ ܠܢ ܐܢܐ ܢܘܩܙ̈ܐ ܕܩܛܥܬܐ، ܟܡܐ ܕܦܠܛ ܠܗ، ܕܝܟ ܕܐܘܐ ܫܘܐܠܐ ܕܝܢ ܡܐܫܪ ܠܗ ܐܢܐ ܦܠܛ ܠܗ ܬܠܬܐ ܢܘܩܙ̈ܐ، ܫܘܬ ܗܘ ܚܕ ܡܢܗ ܫܡܐ ܕܝܗ x1، ܘܠܐ ܐܘܐ ܚܕ ܡܢܗ ܦܠܛ ܠܗ x1، ܘܚܕ ܡܢܗ x2، ܘܚܕ ܡܢܗ x3. ܐܢܐ ܬܠܬܐ ܢܘܩܙ̈ܐ ܦܠܛ ܠܗ، ܕܝܠܗ ܩܛܥܬܐ ܥܡ ܣܪܢܐ ܕX. ܓܘ ܦܣܘܥܬܐ ܕܬܪܝ ܒܐܡܪܐ ܝܠܗ، ܐܢ ܚܕ ܡܢ ܐܢܐ ܢܘܩܙ̈ܐ ܕܩܛܥܬܐ ܗܘ ܝܬܝܪ، ܐܢ ܚܕ ܡܢܗ ܗܘ ܒܘܫ ܪܒܐ ܡܢ ܚܕ، ܢܦܠܝ ܒܝܢ ܬܚܘܒ̈ܐ ܕܓܡܪܢܘܬܐ. ܐܢ ܚܕ ܡܢܗ ܢܦܠ ܒܝܢ ܬܚܘܒ̈ܐ ܕܓܡܪܢܘܬܐ، ܡܐܟ x2 ܗܘܐ ܢܦܠܐ ܒܝܢ ܡܢ A ܠB. ܚܙܝܐ ܬܚܘܒܐ ܕܓܡܪܢܘܬܐ ܕܝܢ ܡܢ A ܠB ܝܠܗ، x2 ܗܘܠܗ ܢܦܠܐ ܡܢ ܒܝܢܝܗܝ. ܘܠܡܪܐ ܐܢ ܚܕ ܡܢܗ ܢܦܠ ܒܝܢ ܬܚܘܒ̈ܐ ܕܓܡܪܢܘܬܐ، ܣܘܟܠܐ ܕܝܗ ܐܝܬ ܦܠܚܬܐ ܓܘ ܬܚܘܒܐ ܕܓܡܪܢܘܬܐ، ܡܓܙܐܚ ܠܗ ܡܢ A ܠB، ܒܬ ܗܘܐ ܠܢ تجزئة ܓܘ ܕܝܗ، ܦܠܚܬܐ ܓܘ ܕܝܗ، ܦܝܫܐ ܠܢ ܡܢ A ܠx2، ܡܢ x2 ܠB، ܥܡ ܫܩܠܬܐ ܕܓܪܝܬܬܐ ܕܟܠ ܦܢܝܬܐ. ܒܫܩܠܐ ܓܪܝܬܬܐ ܕܐܝܐ ܦܢܝܬܐ، ܓܪܝܬܬܐ، ܢܝܫܐ ܕܝܢ ܡܢ ܓܪܝܬܬܐ ܡܘܕܝ ܝܠܗ؟ ܩܕ ܦܘܢܝܐ ܦܠܛ ܟܠ ܚܕ ܡܢܝܗܝ ܣܝܘܡܐ، لأن ܐܚܢܝ ܫܛܝܚܘܬܐ ܐܡܝܢܐܝܬ ܣܝܘܡܐ ܝܗܘܝܐ، ܩܕ ܠܐ ܗܘܝܐ ܚܕ ܫܛܝܚܘܬܐ ܓܠܘܣܐ. ܐܢ ܢܦܠ ܚܕ ܡܢ ܕܐܢܐ ܢܘܩܙ̈ܐ ܢܦܠܝ ܠܒܪ، ܡܐܟ ܕܐܘܐ، ܡܐܟ x1 ܢܦܠ ܠܒܪ، خارج ܚܘܪܘ، خارج ܬܚܘܒܐ ܕܓܡܪܢܘܬܐ ܢܦܠܝ ܠܒܪ. ܗܘ ܗܘܝ ܒܝܬܝ ܡܐܟ B، ܐܬܐ ܠܗ ܒܝܬܝ. B ܗܘܠܗ ܒܝܬܐ ܕܝܗ ܝܠܗ، ܣܘܟܠܐ ܕܝܗ ܐܝܟ ܕܗܘܝ ܠܒܪ ܗܘ ܒܝܬܝ، ܠܝܬ ܦܠܚܬܐ ܓܘ ܕܐܢܐ ܬܪܝ، ܝܠܗ x1 ܘܠܐ x3، ܠܐ ܦܠܚ ܠܗ ܬܚܘܒܐ ܕܓܡܪܢܘܬܐ، ܒܠܚܘܕ x2 ܦܠܘܚ ܠܗ ܬܚܘܒܐ ܕܓܡܪܢܘܬܐ. ܐܝܟ ܕܗܘܝ ܠܒܪ، ܗܘ ܗܘܝ ܒܝܬܝ، ܐܝܟ ܕܗܘܝ ܠܒܪ ܝܢ ܗܘܝ ܒܝܬܝ، ܠܐ ܦܠܚ ܠܗ ܬܚܘܒܐ ܕܓܡܪܢܘܬܐ ܕܝܢ، ܠܝܬ ܦܠܚܬܐ ܓܘ ܕܐܢܐ ܬܚܘܒܐ ܕܓܡܪܢܘܬܢ. ܘܐܢ ܓܘ ܚܕ ܫܘܐܠܐ ܚܙܐ ܠܢ ܠܐ ܝܠܗ ܝܗܒܠܢ ܬܚܘܒܐ ܕܓܡܪܢܘܬܐ ܡܢ A ܠB، ܠܐ ܝܠܗ ܝܗܒܠܢ ܬܪܝܨܐ x ܫܘܝ A، x B، ܠܐ ܝܠܗ ܝܗܒܠܢ، ܣܘܟܠܐ ܕܝܗ، ܐܢܐ ܢܘܩܙ̈ܐ ܕܩܛܥܬܐ ܕܡܦܠܛܚ ܠܗ ܐܢܝ ܓܘ ܦܣܘܥܬܐ ܩܕܡܝܬܐ، ܐܢܝ ܒܬ ܗܘܝ ܬܚܘܒܐ ܕܓܡܪܢܘܬܢ. ܝܥܢܝ ܐܘܐ ܫܘܐܠܐ ܦܝܫܐ ܗܘܐ ܠܢ x1 ܘx2 ܘx3، ܐܝܟ ܕܠܐ ܝܗܒܠܝ A ܘB، ܐܢܝ ܦܝܫܐ ܗܘܐ ܠܢ ܬܚܘܒܐ ܕܓܡܪܢܘܬܐ، ܦܝܫܐ ܗܘܐ ܠܢ ܓܡܪܢܘܬܐ ܡܢ x1 ܠx2، ܦܝܫܐ ܗܘܐ ܡܢ x2 ܠx3، ܐܝܓܗ ܕܠܐ ܝܗܒܠ ܗܘܐ ܠܝ A ܘB ܓܘ ܫܘܐܠܐ ܕܝܢ. ܐܢܐ ܝܠܗ ܦܣܘܥܝܬ̈ܐ ܕܝܢ، خطوات ܩܕ ܐܚܢܝ ܡܦܠܛܚ ܠܗ ܡܢ ܕܝܗ ܫܛܝܚܘܬܐ ܡܬܚܒܬܐ ܒܝܢ ܒܘܝܢܐ ܕܐܬܐ ܘܣܪܢܐ ܕX. ܫܩܠܚ ܚܕܟܡܐ ܛܘܦܣ̈ܐ ܥܠ ܕܐܢܐ، ܐܦ ܗܘ ܛܘܦܣܐ ܩܕܡܝܐ ܐܫܟܚ ܫܛܝܚܘܬܐ ܡܬܚܒܬܐ ܒܝܢ ܒܘܝܢܐ ܕܐܬܐ، fx ܫܘܝ cosine x، ܘܣܪܢܐ ܕX ܘܛܪܝܣܐ X ܫܘܝ 0 ܘX ܫܘܝ 2 ܦܐ. ܚܕ ܡܢ ܗܪܬܐ ܙܥܘܪܬܐ ܩܡ ܕܩܝܡܢ ܫܪܢ ܠܗ ܫܘܐܠܐ ܕܝܢ ܘܡܦܠܚܢ ܐܢܐ ܦܣܘܥܝܬ̈ܐ. ܚܕ توضيح ܙܥܘܪܐ ܐܟܐ ܪܫ ܒܘܝܢܐ ܕcosine ܕܐܟܝ ܝܠܗ. ܘܗܠ ܗܝܒ ܠܢ ܗܘ ܐܟܐ، ܐܝܐ ܓܠܘܙܐ ܦܐ ܝܠܗ، ܐܝܐ 0، ܐܟܐ ܐܝܬܠܢ ܦܐ، ܐܟܐ ܐܝܬܠܢ 2 ܦܐ. ܐܢ ܫܩܠܢ ܐܢܐ ܓܘ ܦܠܓܐ ܕܝܗ ܦܐ ܥܠ 2 ܝܠܗ، ܐܟܐ 3 ܦܐ ܥܠ 2 ܝܢ، ܗܘ ܐܡܝܪܐ ܡܢ 0 2 ܦܐ. ܕܐܟܝ ܝܠܗ ܒܘܝܢܐ ܕsine، ܕcosine؟ ܐܚܢܝ ܐܝܬܠܢ ܐܫܝܬܘ sine، sine ܗܕܟܐ ܝܠܗ ܒܘܝܢܐ ܕܝܗ. Sine، ܘܕcosine ܗܕܟܐ ܝܠܗ ܒܘܝܢܐ ܕܝܗ. ܐܝ ܕsine، ܘܕcosine ܗܕܟܐ ܝܠܗ ܒܘܝܢܐ ܕܝܗ. ܐܝܬܠܢ ܐܚܢܝ ܐܟܐ ܡܫܪܚ 0، ܐܟܐ 0، ܐܟܐ ܦܐ، ܐܟܐ 2 ܦܐ، ܐܟܐ 0، ܐܝܐ ܦܐ ܥܠ 2، ܐܟܐ ܦܐ ܥܠ 2، ܐܟܐ ܦܐ، ܐܟܐ 3 ܦܐ ܥܠ 2، ܒܕܪܐ ܠܕܘܪܬܐ كامل، ܟܬܒܐ ܠܕܘܪܬܐ كامل، ܐܟܐ ܦܝܫܐ ܠܢ 2 ܦܐ، ܡܢ 0 ܗܠ 2 ܦܐ. ܝܥܢܝ ܐܝܐ ܦܢܝܬܐ ܝܠܗ ܘܐܝܐ ܦܢܝܬܐ ܝܠܗ ܘܐܝܐ ܦܢܝܬܐ ܝܠܗ. ܒܠܢ ܐܟܐ ܚܕ ܓܙܘܪܬܐ ܗܘܐ. ܐܝܕܢ ܦܝܫܐ ܠܢ ܐܚܢܝ ܚܘܪܘ، ܡܢ 0 ܐܟܐ ܗܠ ܦܐ ܥܠ 2، ܘܡܢ ܦܐ ܥܠ 2 ܗܠ 3 ܦܐ ܥܠ 2، ܘܐܟܐ ܒܕܪܐ ܠܢ ܠܐ ܕܘܟܐ ܕܝܠܗ 2 ܦܐ. ܚܕ ܓܗܐ ܐܢܐ ܒܘܫ ܓܘܪܬܐ ܓܝܢ ܒܥܝܬ ܒܘܫ ܬܝܗ واضح. ܟܠܗ اعتماد ܕܝܢ ܠܝܬ ܠܝ ܓܠܘܙܐ، ܒܣ ܣܝܘܡܐ ܝܢܐ، ܬܘܕܘܢ ܣܡܐ ܪܒܐ ܕܣܝܘܡܐ، ܫܩܠܚ ܐܟܐ ܦܐ ܥܠ 2، ܐܟܐ ܝܠܗ ܦܐ، ܐܟܐ 3 ܦܐ ܥܠ 2، ܐܟܐ 2 ܦܐ، ܘܐܚܢܝ ܐܝܬܠܢ ܐܡܝܢܐܝܬ ܐܟܐ ܚܕ ܘܐܟܐ ܓܠܘܙܐ ܚܕ. ܐܘܐ ܣܢܐ ܕy، ܐܘܐ ܣܢܐ ܕx. ܕcosine، ܒܘܝܢܐ ܕcosine، ܕsine ܡܢ 0 ܡܫܪܐ ܬܣܩ ܠܐܟܐ، ܬܣܩ ܗܠ ܐܝ ܕܘܟܐ ܒܨܠܐ ܠܐܟܐ، ܐܟܐ بالعكس ܝܠܗ ܚܘܪܘ ܡܐܟܐ ܒܨܠܝܐ ܗܠ ܐܝ ܕܘܟܐ، ܒܨܠܝܐ ܐܟܐ ܦܝܫܐ ܠܗ مقابل ܚܕ، ܓܠܘܙܐ ܚܕ، ܘܒܕܪܐ ܒܬܣܩܐ ܠܐܟܐ ܠ0، ܘܒܬܣܩܐ ܐܟܐ مقابل ܚܕ، ܒܪܩܘܒܠ ܚܕ، ܒܪܩܘܒܠ ܚܕ. ܐܝܐ ܝܠܗ ܒܘܝܢܐ ܕcosine. ܛܠܝܒܐ ܡܢܢ ܫܛܝܚܘܬܐ ܡܬܚܒܬܐ ܡܢ 0 ܗܠ 2 ܦܐ. ܗܘܠܗ ܐܝܐ 0، ܗܘܠܗ ܐܟܐ 0 ܝܠܗ، ܘܐܟܐ 2 ܦܐ، ܗܘܠܗ 2 ܦܐ، ܝܥܢܝ ܐܝܐ ܦܢܝܬܐ، ܐܝܐ ܦܢܝܬܐ ܒܥܝ ܡܢܢ ܐܝܐ. ܐܝܐ، ܘܐܝܐ، ܘܐܝܐ ܦܢܝܬܐ. ܡܢ 0 ܗܠ 2 ܦܐ ܒܥܝ ܡܢܢ. ܟܪܣܡ ܒܝܢܐ، ܐܢ ܗܝ ܗܝܠܝ رسم ܡܢ ܫܘܪܝܐ، ܠܐ ܗܝܠܝ ܐܬ ܒܣ مباشر رسم ܘܗܘܝ ܠܝ cosine، ܬܢܐ ܐܡܝܪܐ ܓܡܪܢܘܬܐ ܡܢ 0 ܠܦܐ ܥܠ 2، ܝܬܝܪ ܡܢ ܦܐ ܥܠ 2 ܠ3 ܦܐ ܥܠ 2، ܝܬܝܪ ܡܢ 3 ܦܐ ܥܠ 2 ܗܠ 2 ܦܐ. ܒܣ ܐܟܐ ܐܬܐ ܠܗܝܠܝ ܘܓܪܓ ܐܢܐ ܪܣܡܢ، ܠܐ ܝܠܗ مطلوب ܡܢܝ رسم ܓܘ ܕܪܫܡܚ ܠܗ ܐܚܢܝ، ܡܨܢ ܐܝܬ ܠܗ رسم ܓܘ محلخ ܠܗ ܕܐܟܝ. ܫܪܚ. ܡܢܕܝ ܩܕܡܝܐ، ܡܦܠܛܚ، ܐܬܐ ܡܫܘܚ ܠܗ ܒ0، ܕܐܡܪܚ f x ܫܘܝ 0، ܣܘܟܠܐ ܕܝܗ cosine x ܫܘܝ 0. ܡܕܢ ܝܠܗ cosine 0؟ x ܫܘܝ ܦܐ ܥܠ 2، ܘx ܫܘܝ 3 ܦܐ ܥܠ 2، ܦܠܛܐ ܠܢ جواب ܕܝܢ cosine ܝܠܗ 0. ܨܦܝܝ. Cosine 0، 90 ܘ270. ܐܢܐ ܬܪܘܝ ܡܬܒܝܬ ܠܬܚܘܒܐ ܕܓܡܪܢܘܬܐ ܕܝܠܗ ܗܝܒܝ ܡܢ 0 ܠ2 ܦܐ. ܡܢ ܫܘܪܝܐ ܗܠ ܐܡܝܪܢ ܬܪܝܣܐ، x ܫܘܝ 0 ܘx ܫܘܝ 2 ܦܐ، ܡܚܨܠܚ ܐܢܝ ܣܘܟܠܐ ܕܝܗ، ܬܚܘܒܐ ܕܝܢ ܡܢ 0 ܠ2 ܦܐ، ܐܢܐ ܝܠܗ ܬܚܘܒܐ ܕܓܡܪܢܘܬܢ. ܦܐ ܥܠ 2 ܦܠܛ ܠܗ ܒܝܢ ܬܚܘܒܐ ܕܓܡܪܢܘܬܐ ܘܒܝܢ، ܘܐܝܐ ܓܝ ܦܠܛ ܠܗ ܒܝܢ ܬܚܘܒܐ ܕܓܡܪܢܘܬܢ ܕܝܠܗ 3 ܥܠ ܦܐ ܥܠ 2. ܐܝܐ 90 ܘܐܝܐ 270، ܒܝܢ 0 ܠ360 ܝܠܗ. ܬܪܘܝ ܝܠܗ ܢܦܠܐ ܒܝܢ. ܐܝܓܗ ܕܢܦܠܝ ܒܝܢ ܬܚܘܒܐ ܕܓܡܪܢܘܬܐ ܣܘܟܠܐ ܐܝܬ ܦܠܚܬܐ. ܡܕܝ ܕܐܡܪܚ ܫܛܝܚܘܬܐ ܕܝܢ ܫܘܝ ܓܡܪܢܘܬܐ ܡܢ 0 ܠܦܐܝ ܥܠ 2، ܝܬܝܪ ܓܡܪܢܘܬܐ ܡܢ ܦܐܝ ܥܠ 2 ܠ3 ܦܐܝ ܥܠ 2، ܝܬܝܪ ܓܡܪܢܘܬܢ ܡܢ 3 ܦܐܝ ܥܠ 2 ܗܠ 2 ܦܐܝ. ܐܬܐ ܕܝܢ ܝܠܗ cosine x dx، cosine x dx، cosine x dx. ܫܩܝܠܐ ܝܘܚ ܐܚܢܝ ܐܟܐ ܓܘ ܕܐܘܐ ܡܠܘܐܐ ܕܝܢ ܐܡܪܢ ܒܫܩܠܚ ܫܘܝܬܐ ܓܪܬܬܐ. ܠܐ ܝܢܐ ܫܩܝܠܐ ܫܘܝܬܐ ܓܪܬܬܐ. ܓܘ ܪܘܒܥܐ ܩܕܡܝܐ cosine ܣܝܘܡܐ ܝܠܗ، ܬܪܝܢܐ ܘܬܠܝܬܝܐ ܝܠܗ ܚܕ ܡܦܠܐ ܓܠܘܙܐ ܝܠܗ، ܪܒܝܥܝܐ ܣܝܘܡܐ ܝܠܗ، ܒܣ ܐܟܐ ܥܒܕܢ ܗܘܐ ܠܗ ܓܠܘܙܐ، ܠܐ ܝܢܐ ܣܢܝܩܐ ܠܫܘܝܬܐ ܓܪܬܬܐ. ܒܣ كحالة عامة ܕܐܡܪܚ ܟܠܗ ܫܘܐܠܐ ܩܕ ܝܕܥܚ ܠܝܬܠܢ ܐܝܐ قاعدة ܟܠܗ مطبقة حتى ܗܘ ܣܝܘܡܐ ܗܘ ܓܠܘܙܐ، ܒܫܩܠܐ ܟܠ ܦܢܝܬܐ ܫܘܝܬܐ ܓܪܬܬܐ ܕܝܗ ܩܕ ܠܐ ܢܦܠܐ ܓܘ ܚܠܛܘܬܐ. ܟܠ ܦܢܝܬܐ ܫܩܘܠܗ ܓܪܬܬܐ ܕܝܗ ܐܝܟ ܩܢܘܢ ܕܟܬܝܒ ܠܗ ܠܗ. ܟܠ ܦܢܝܬܐ ܥܡ ܫܩܠܬܐ ܕܓܪܬܬܐ ܕܟܠ ܦܢܝܬܐ. ܟܠ ܦܢܝܬܐ ܫܩܠܝ ܓܪܬܬܐ ܕܝܗ. ܐܝ ܓܪܬܬܐ كجواب نهائي ܫܩܝܠ ܐܢܐ مباشر ܕܥܒܕܢ ܓܡܪܢܘܬܐ ܕܝܗ ܒܫܩܠܢ جواب ܕܝܗ ܒܫܩܠܢ ܓܪܬܬܐ ܡܢܗ ܕܝܗ. ܕܝܗ cosine، ܡܘ ܝܠܗ ܓܡܪܢܘܬܐ ܕcosine؟ ܝܠܗ sine. ܡܢ 0 ܠܦܐܝ ܥܠ 2. So ܐܟܐ ܓܪܬܬܐ ܕܝܗ. ܝܬܝܪ ܡܢܕܪܫ sine x ܐܟܐ ܡܢ ܦܐܝ ܥܠ 2 ܠ3 ܦܐܝ ܥܠ 2 ܓܪܬܬܐ ܕܝܗ. ܝܬܝܪ sine x ܐܟܐ ܡܢ 3 ܦܐܝ ܥܠ 2 ܗܠ 2 ܦܐܝ، ܐܦ ܐܝ ܓܪܬܬܐ ܕܝܗ. ܐܕܝܐ ܡܚܠܦܚ. ܣܚܐ ܥܠܝܐ ܒܨܪ ܣܚܐ ܬܚܬܝܐ، ܦܝܫܐ ܠܢ sine ܦܐܝ ܥܠ 2 ܒܨܪ sine 0. ܓܪܬܬܐ. ܝܬܝܪ sine 3 ܦܐܝ ܥܠ 2 ܒܨܪ sine ܦܐܝ ܥܠ 2. ܓܪܬܬܐ. ܝܬܝܪ sine 2 ܦܐܝ ܒܨܪ sine 3 ܦܐܝ ܥܠ 2، ܐܦ ܐܝ ܓܪܬܬܐ ܕܝܗ. ܢܬܡܡܢ ܐܟܐ ܐܝܐ ܫܘܐܠܐ ܕܝܢ. ܫܘܝ. ܚܕ ܒܣܡܘܩܐ ܟܬܒܚ ܚܘܬܗ ܕܝܗ ܟܠ ܚܕ ܡܢܗ ܟܡܐ ܝܠܗ ܦܘܢܝܐ ܕܝܗ. Sine، ܐܝܐ ܝܠܗ ܚܕ، ܐܝܐ ܝܠܗ 0، ܐܝܐ ܝܠܗ ܓܠܘܙܐ ܚܕ، ܐܝܐ ܝܠܗ ܚܕ، ܐܝܐ ܝܠܗ 2 ܦܐܝ 0 ܝܠܗ، ܘܐܝܐ ܓܠܘܙܐ ܚܕ. ܝܥܢܝ ܚܙܘ ܟܘ ܦܠܛ ܠܗ. ܩܡ ܦܝܫܐ ܠܢ ܐܟܐ ܓܪܬܬܐ، ܟܠ ܡܢܕܝ ܟܬܒܢ ܩܕ، لأنه ܛܠܒ ܝܠܘܦܐ ܕܡܦܪܡܝ ܠܗ ܬܡܐ ܦܝܫܠܗ ܚܕ ܒܨܪ 0. ܝܬܝܪ ܓܪܬܬܐ ܕܓܠܘܙܐ ܚܕ ܒܓܠܘܙܐ ܚܕ. ܝܬܝܪ ܓܪܬܬܐ ܕ0 ܒܨܪ ܓܠܘܙܐ ܚܕ. ܝܥܢܝ ܦܠܛ ܠܗ ܐܟܐ ܓܪܬܬܐ ܕܚܕ، ܐܟܐ ܓܪܬܬܐ ܕܓܠܘܙܐ ܬܪܝ، ܐܟܐ ܓܪܬܬܐ ܕܚܕ. ܐܟܐ ܐܡܪܢ ܣܝܘܡܐ ܒܬ ܗܘܝ، ܐܝܐ ܓܠܘܙܐ ܐܝܐ ܣܝܘܡܐ، ܗܘܠܗ ܦܠܛ ܠܗ ܣܝܘܡܐ ܒܓܠܘܙܐ ܒܣܝܘܡܐ. ܐܢ ܠܐ ܝܢܐ ܫܩܝܠܐ ܓܪܬܬܐ ܓܘ ܫܘܐܠ ܕܝܝ، ܦܝܫܐ ܗܘܐ ܠܝ ܚܕ ܒܨܪ ܬܪܝ ܝܬܝܪ ܚܕ ܘܦܝܫܐ ܗܘܐ 0 ܦܘܢܝܐ ܕܝܢ. ܒܣ ܐܝܓܗ ܕܫܩܠ ܠܝ ܓܪܬܬܐ، ܐܝܐ ܦܝܫܐ ܠܝ ܚܕ ܝܬܝܪ ܬܪܝ ܝܬܝܪ ܚܕ ܘܦܠܛܐ ܦܘܢܝܐ ܕܝܢ ܐܪܒܥܐ، ܚܕܝܘܬܐ ܕܫܛܝܚܘܬܐ ܡܪܒܥܬܐ. ܫܩܠܚ ܚܕ ܫܘܐܠܐ ܐܚܪܢܐ ܐܦ ܗܘ، ܛܠܒܐ ܝܠܗ ܡܢܢ ܫܛܝܚܘܬܐ ܡܬܚܦܬܐ ܒܝܢ ܒܘܝܢܐ ܕܐܬܐ. ܐܫܟܚ. ܬܪܝ، ܐܫܟܚ. ܫܛܝܚܘܬܐ ܡܬܚܦܬܐ ܒܝܢ ܒܘܝܢܐ ܕܐܬܐ f(x) ܫܘܝ sine x sine x ܘ ܐܣܪܢܐ ܕX ܐܘܛܪܝܣܐ، ܐܦ ܐܟܐ ܐܡܝܪܐ ܝܠܢ X ܫܘܝ 0 ܘX ܫܘܝ 2 ܦܐܝ. ܫܪܝܐ. ܡܢܕܝ ܩܕܡܝܐ، ܐܬܐ ܕܝܗ ܡܫܘܚ ܠܗ ܒ0، ܦܝܫܐ ܠܢ X sine X، X sine X ܫܘܝ 0، ܝܢ X ܫܘܝ 0، ܐܘ ܒܣ ܩܡ ܕܐܠܗ ܠܐ ܢܫܚ، ܡܢ ܐܦ ܬܡܚܢ ܫܝܘܐ ܠܝ، X ܫܘܝ 0، ܡܐ ܬܚܪܚ ܠܗ ܒܣ ܬܚܘܒܐ ܕܓܡܪܢܘܬܐ. X ܫܘܝ 2 ܦܐܝ، ܐܢܐ ܝܠܗ ܬܚܘܒܐ، ܣܘܟܠܐ ܡܢ 0 ܠ2 ܦܐܝ، ܐܢܐ ܝܠܗ ܬܚܘܒܐ. ܬܠܡܝ̈ܕܐ ܬܪܝܨܐ، ܐܢܐ ܬܪܝ ܬܪܝܨܐ ܥܡܘܕܝܐ ܝܠܗ، X ܫܘܝ 0، X ܫܘܝ 2 ܦܐܝ، ܡܢ 0 ܠ2 ܦܐܝ ܝܠܗ، ܐܢܐ ܝܠܗ ܬܚܘܒܐ ܕܓܡܪܢܘܬܐ ܕܝܢ. ܐܬܐ ܡܫܘܚ ܠܗ ܒ0، ܦܠܛ ܠܗ ܝܢ X ܫܘܝ 0 ܐܘ sine X ܫܘܝ 0، ܘsine 0 ܦܝܫܐ ܠܢ X ܫܘܝ 0، ܘܓܘ ܡܬܚܐ ܡܢ 0 ܠ2 ܦܐܝ ܝܠܗ، X ܫܘܝ ܦܐܝ ܘX ܫܘܝ 2 ܦܐܝ. ܟܠܝܗܝ ܐܢܐ ܕܦܠܛ ܠܗܝ، ܟܠܝܗܝ ܡܬܒܝܬ ܠܬܚܘܒܐ ܡܢ 0 ܠ2 ܦܐܝ. ܟܠܝܗܝ ܡܬܒܝܬ ܐܠ ܕܐܢܐ ܬܚܘܒܐ. ܒܣ ܚܙܘܡܐ ܦܪܩܘܬܐ ܡܘܕܝ ܝܠܗ. 0 ܝܠܗ ܒܝܬܐ. 0 ܕܐܟܝ ܕܐܡܪܢ ܒܝܬܐ. ܦܐܝ ܒܝܢ ܬܚܘܒܐ ܕܓܡܪܢܘܬܐ. ܘ2 ܦܐܝ ܝܠܗ ܒܝܬܐ ܐܦ ܗܘ. 2 ܦܐܝ ܝܠܗ ܒܝܬܐ. ܗܘ ܠܚܘܪ ܒܝܬܐ ܝܠܗ. ܟܘܬ ܝܠܗ ܒܝܬܐ، ܐܝܟ ܕܐܡܝܪܐ ܝܠܗ ܠܐ ܦܠܓ ܠܗ ܓܡܪܢܘܬܢ. ܟܘܬ ܝܠܗ ܒܝܬܐ ܠܐ ܦܠܓ ܠܗ ܓܡܪܢܘܬܢ. ܘܕܝܠܗ ܒܝܢ ܒܣ ܗܘ ܦܠܓ ܠܗ ܓܡܪܢܘܬܢ. ܒܣ ܚܕ ܦܠܛ ܠܗ ܒܝܢ ܬܚܘܒܐ ܕܓܡܪܢܘܬܐ. ܐܦ ܗܘ X ܫܘܝ ܦܐܝ. ܡܢ ܗܕܟ ܫܛܝܚܘܬܐ ܕܝܢ ܫܘܝ ܓܡܪܢܘܬܢ ܡܢ 0 ܠܦܐܝ، X sine X dx ܝܬܝܪ ܡܢ ܦܐܝ ܠ2 ܦܐܝ X sine X dx. ܐܝܐ ܒܫܩܠܚ ܓܪܝܬܐ ܕܝܗ، ܐܝܐ ܒܫܩܠܚ ܓܪܝܬܐ ܕܝܗ. ܐܚܢܝ ܗܡܫܐ ܝܕܥܚܢܝ ܡܢ 0 ܠܦܐܝ sine ܣܝܡܬܐ ܝܠܗ ܓܘ ܪܒܥܐ ܩܕܡܝܐ ܘܬܪܝܢܐ، ܘsine ܓܠܘܣܬܐ ܝܠܗ ܬܠܝܬܝܐ ܪܒܝܥܐ، ܝܥܢܝ ܐܝܐ ܣܝܡܬܐ ܝܠܗ ܦܘܢܝܐ ܕܝܗ، ܐܝܐ ܓܠܘܣܬܐ ܝܠܗ ܦܘܢܝܐ ܕܝܗ. ܒܣ ܠܐ ܒܣ ܩܐ ܕܗܘ ܫܘܐܠ ܡܨܢ ܗܘܐ ܐܢܐ ܠܐ ܡܬܒܢ ܓܪܝܬܐ ܩܐ ܕܗܘ ܫܘܐܠ، ܐܝܟ ܡܬܒܢ ܓܠܘܙܐ ܦܠܛܐ ܠܝ ܐܝܐ ܓܡܪܢܘܬܐ ܒܨܪ، ܐܝܐ ܓܡܪܢܘܬܐ ܦܠܛܐ ܠܝ ܦܘܢܝܐ 100% ܬܪܝܨܐ. ܒܣ ܐܚܢܝ ܩܡ ܫܩܠܚ ܠܗ ܟܐܝ ܫܘܐܠܐ، حالة عامة، ܒܬܪ ܡܦܠܚܬܐ ܡܨܐ ܫܩܠܚ ܓܪܝܬܐ ܕܟܠ ܦܢܝܬܐ، ܟܓܘܒܐ ܕܝܗ ܠܐ داخل، خارج ܓܡܪܢܘܬܐ، ܓܪܝܬܐ ܕܝܗ ܫܩܠܚ ܐܚܢܝ، ܩܕ ܐܚܢܝ ܥܒܕܚ ܠܗ ܦܘܢܝܐ ܕܟܠ ܚܕ ܡܢܝܗܝ ܣܝܘܡܐ ܗܘܐ ܩܕ ܦܠܛܐ ܦܘܢܝܐ ܬܪܝܨܐ. ܐܕܝܐ ܩܕܡ ܕܩܝܡܢ ܡܟܡܠܢ ܠܗ ܓܡܪܢܘܬܐ، ܣܢܝܩܐ ܕܚܕ ܓܡܪܢܘܬܐ X sine X ܝܘܢ. ܫܩܠܚ ܩܕܡ ܕܐܢܐ ܡܚܬܡܪܢ ܣܢܝܩܐ ܕܓܡܪܢܘܬܐ ܕX sine X dx. ܫܩܠܚ ܐܚܢܝ u، ܫܩܠܚ dv. U dv. U x dv sine x. ܕܐܟܝ ܣܪܥܦܬܐ ܚܕ 0، ܐܘܢܐ ܓܡܪܢܘܬܐ sine ܝܠܗ ܓܠܘܙܐ cosine x، ܓܠܘܙܐ ܒܨܠܝܐ cosine ܝܠܗ sine x. ܦܝܫܐ ܠܢ ܫܘܝ، ܐܝܐ ܝܬܝܪ، ܐܝܐ ܒܨܪ، ܦܠܛܐ ܠܢ ܓܠܘܙܐ x cosine x، ܘܓܠܘܙܐ ܓܠܘܙܐ ܦܝܫܐ ܣܝܘܡܐ sine x. ܐܕܝܐ ܐܝܐ ܦܠܛ ܠܗ ܦܘܢܝܐ ܕܐܝܐ ܓܡܪܢܘܬܐ ܕܝܢ. ܐܝܐ ܦܠܛ ܠܗ جواب ܕܐܝܐ ܓܡܪܢܘܬܐ ܕܝܢ. ܡܨܐ ܡܬܒܢ ܫܘܦܐ ܕܐܝܐ x sine x، ܩܐ ܒܒ ܟܬܒܢ ܐܝܐ ܣܝܘܡܐ sine x ܒܨܪ x cosine x. ܝܥܢܝ ܦܝܫܐ ܠܢ ܐܚܢܝ ܐܟܐ ܐܡܪܢ sine x ܒܨܪ x cosine x. ܦܠܛ ܠܗ ܐܝܐ ܡܢ 0 ܗܠ ܦܐܝ. ܘܗܪ ܗܕܟ ܝܬܝܪ ܐܟܐ ܙܐ ܐܡܪܢ sine x ܒܨܪ x cosine x، ܘܐܟܐ ܡܢ pi ܠܬܪܝ pi، ܡܚܠܦܚ ܐܟܐ ܦܝܫܐ ܠܢ ܐܝ ܕܘܟܐ sine pi ܒܨܪ ܣܝܦܪ، ܣܝܦܪ. ܐܠܐ ܡܦܚܠܬܐ ܩܕܡܝܐ، ܐܢܐ ܐܝܐ ܡܚ ܡܬܒܚ ܠܗ ܓܘ ܫܘܦܐ ܕܟܠܝܗܝ ܘܐܚܪܝܐ ܐܝܐ ܐܚܪܬܐ. ܦܝܫܐ ܠܝ ܒܨܪ pi cosine pi. ܒܨܪ ܡܬܒܢ ܣܝܦܪ ܐܕܝܐ، ܦܝܫܐ ܠܝ sine ܣܝܦܪ، ܗܪ ܣܝܦܪ ܝܠܗ، ܒܨܪ ܣܝܦܪ ܒܬ cosine ܣܝܦܪ، ܝܥܢܝ ܣܝܦܪ. ܐܝܐ ܫܘܦܐ ܕܗܝ ܩܕܡܝܬܐ ܝܬܝܪ. ܐܟܐ ܡܬܒܚ ܩܕܡܝܐ، ܣܚܐ ܥܠܝܐ ܦܝܫܐ ܠܝ sine ܬܪܝ pi ܒܨܪ ܬܪܝ pi cosine ܬܪܝ pi. ܒܨܪ ܡܬܒܚ pi، ܦܝܫܐ ܠܢ sine pi، ܡܬܒܢ ܐܠܕܗ ܠمجال ܐܟܐ، ܒܨܪ sine pi ܒܨܪ pi cosine pi. ܐܕܝܐ ܡܬܒܢ ܟܠ ܚܕ ܡܢ ܠܓܒܐ ܕܝܗ ܟܡܐ ܝܠܗ ܦܘܢܝܐ ܕܝܗ. Sine pi ܝܠܗ ܣܝܦܪ، cosine pi ܓܠܘܙܐ ܚܕ، sine ܣܝܦܪ ܝܠܗ ܣܝܦܪ، sine ܬܪܝ pi ܝܠܗ ܣܝܦܪ، cosine ܬܪܝ pi ܝܠܗ ܚܕ، sine pi ܝܠܗ ܣܝܦܪ، cosine pi ܝܠܗ ܓܠܘܙܐ ܚܕ. ܡܐ ܩܐ ܦܝܫܠܢ ܦܘܢܝܐ ܕܝܢ؟ ܐܟܐ ܓܪܝܬܐ ܦܪܩܚ ܠܗ. ܐܝܐ ܣܝܦܪ، ܒܨܪ ܒܨܪ ܦܝܫܐ ܝܬܝܪ، ܣܝܦܪ ܦܝܫܐ ܝܬܝܪ pi. ܒܨܪ ܣܝܦܪ، ܟܠܗ ܚܫܠܗ. ܝܥܢܝ pi. ܟܠܗ ܐܝܐ ܡܢܕܪܫ ܚܘܪܘ. ܐܝܐ ܣܝܦܪ. ܒܨܪ pi ܘܒܨܪ ܚܕ ܦܝܫܐ ܝܬܝܪ pi. ܒܨܪ ܣܝܦܪ، ܦܝܫܠܢ ܒܣ pi ܐܟܐ. ܝܬܝܪ، ܬܙܐ ܠܐ ܝܘܚ ܦܢܝܬܐ ܐܚܪܬܐ. ܐܝܐ ܣܝܦܪ. ܒܨܪ ܬܪܝ pi، ܒܬ ܚܕ ܦܝܫܐ ܠܝ ܓܠܘܙܐ ܬܪܝ pi. ܐܝܐ ܓܠܘܙܐ ܬܪܝ pi. ܐܝܬܠܝ ܒܨܪ، ܐܝܐ ܣܝܦܪ، ܘܐܝܐ ܙܐ ܦܝܫܐ ܓܠܘܙܐ pi، ܓܠܘܙܐ ܓܠܘܙܐ ܦܝܫܐ ܣܝܘܡܐ pi، ܡܢܕܪܫ ܒܬ ܓܠܘܙܐ، ܗܪ ܦܝܫܐ ܠܝ ܓܠܘܙܐ pi. ܦܝܫܠܗ pi ܝܬܝܪ ܓܠܘܙܐ ܬܠܬܐ pi. ܘܓܪܝܬܐ ܕܝܗ ܦܝܫܐ ܠܢ ܚܘܪܘ pi ܝܬܝܪ ܓܠܘܙܐ ܬܠܬܐ pi، ܘܦܝܫܐ ܠܢ ܐܚܢܝ pi ܝܬܝܪ ܬܠܬܐ pi، ܘܦܠܛܠܗ ܦܘܢܝܐ ܕܝܢ ܐܪܒܥܐ pi ܚܕܝܘܬܐ ܡܪܒܥܬܐ. ܚܕ ܪܘܫܡܐ ܡܢ ܙܥܘܪܐ ܡܢ ܗܪܚ ܠܗ ܕܐܟܝ ܗܘܐ ܓܘ ܐܘܐ ܫܘܐܠܐ ܕܝܢ. ܥܠܝܐ ܦܠܛܠܗ pi ܘܬܠܬܐ ܦܠܛܠܗ ܓܠܘܙܐ ܬܠܬܐ pi. ܝܥܢܝ تقريبا ܗܕܟܐ. ܐܘܐ ܐܟܐ ܣܝܦܪ pi، ܐܝ ܕܘܟܐ ܬܪܝ pi. ܐܘܐ ܒܣ ܦܠܛܠܗ pi، ܐܟܐ ܦܠܛܠܗ ܓܠܘܙܐ ܬܠܬܐ pi. ܐܝ ܦܢܝܬܐ. ܐܢ ܗܘܐ ܝܠܘܦܐ ܫܩܝܠܐ ܓܡܪܢܘܬܐ بدون ܦܠܚܬܐ، ܘܗܝ ܫܩܝܠܐ ܓܪܝܬܐ بدون ܦܠܚܬܐ، ܫܩܝܠܐ ܓܪܝܬܐ. ܐܢ ܗܘܐ ܫܩܝܠܐ ܦܠܚܬܐ، ܠܐ ܫܩܝܠܐ ܦܠܚܬܐ، ܒܣ ܫܩܝܠܐ ܓܪܝܬܐ، ܝܥܢܝ ܡܢ ܣܝܦܪ ܠܬܪܝ pi ܓܪܝܬܐ ܫܩܝܠܐ. ܟܡܐ ܒܬ ܗܘܝܐ ܦܠܛ ܠܢ ܦܘܢܝܐ ܕܝܢ؟ ܝܥܢܝ ܗܘܐ ܫܩܝܠܐ مباشر ܓܪܝܬܐ ܐܡܝܪܐ ܠܗ ܓܡܪܢܘܬܐ ܡܢ ܣܝܦܪ ܠܬܪܝ pi، x sine x dx. ܬܐ ܦܠܛ ܠܗ جواب ܕܝܢ ܗܕܟܐ ܬܐ ܦܠܛ ܓܪܝܬܐ ܕpi ܒܨܪ ܬܠܬܐ pi، ܘܦܝܫܐ ܗܘܐ ܠܗ ܓܪܝܬܐ ܕܓܠܘܙܐ ܬܪܝ pi، ܘܦܠܛܐ ܗܘܐ ܠܗ ܬܪܝ pi، ܘܐܝ ܓܘ اختيارات ܒܚܙܝܐ ܗܘܐ ܠܗ، ܘܐܝ ܦܘܢܝܐ ܚܠܛܐ ܝܠܗ. ܐܝܟ ܕܗܘܐ ܫܩܝܠܐ ܡܢ ܣܝܦܪ ܠܬܪܝ pi، ܗܘܐ ܫܩܝܠܐ ܓܪܝܬܐ، ܠܐ ܫܩܝܠܐ ܦܠܚܬܐ. ܫܩܝܠܐ ܓܪܝܬܐ، ܒܣ ܠܐ ܫܩܝܠܐ ܦܠܚܬܐ. ܐܢ ܛܠܒ ܠܗ ܡܢܝ ܡܢ ܣܝܦܪ ܠπܝ ܟܡܐ ܝܠܗ، ܡܢ ܣܝܦܪ ܠπܝ ܟܡܐ ܝܠܗ ܦܘܢܝܐ؟ πܝ ܝܠܗ. ܡܢ πܝ ܠܬܪܝ πܝ ܟܡܐ ܝܠܗ؟ ܟܐ ܫܛܝܚܘܬܐ ܬܠܬܐ πܝ ܝܠܗ، ܟܐ ܓܡܪܢܘܬܐ ܓܠܘܙܐ ܬܠܬܐ πܝ ܝܠܗ. فرق بين ܫܛܝܚܘܬܐ ܘܓܡܪܢܘܬܐ. ܓܡܪܢܘܬܐ ܐܝ ܒܪܝܐ ܗܘ ܣܝܘܡܐ، ܐܝ ܒܪܝܐ ܗܘ ܓܠܘܙܐ، ܐܝ ܒܪܝܐ ܗܘ ܣܝܦܪ. ܫܛܝܚܘܬܐ ܐܝ ܒܪܝܐ ܠܝܬ ܫܛܝܚܘܬܐ، ܠܝܬ ܫܘܡ ܡܢܕܝ ܣܝܦܪ، ܝܥܢܝ ܐܢ ܗܘܝܐ ܡܢ ܐܝ ܠܐܝ ܒܣ ܥܕܢܐ، ܐܝܢܐ ܡܢ ܓܠܘܙܐ ܐܝ ܠܣܝܘܡܐ ܐܝ ܠܐ ܦܠܛܐ ܣܝܦܪ ܟܐ ܫܛܝܚܘܬܐ. ܒܠܚܘܕ ܓܡܪܢܘܬܐ ܕܝܢ، ܐܚܢܝ ܦܠܛܐ ܠܢ ܐܚܢܝ، لأن ܟܠ ܡܠܬܐ ܒܫܩܠܐ جدا، ܓܡܪܢܘܬܢ، ܐܝ ܒܪܝܐ ܦܠܛܐ ܠܢ ܣܝܘܡܐ، ܐܝ ܒܪܝܐ ܦܠܛܐ، ܠܐ ܒܪܝܐ ܗܘܝܐ، ܐܝ ܒܪܝܐ ܗܘܝܐ ܓܠܘܙܐ ܓܡܪܢܘܬܐ، ܒܣ ܫܛܝܚܘܬܐ ܠܐ ܒܪܝܐ ܗܘܝܐ ܓܠܘܙܐ. ܡܐ ܥܒܕܚ؟ ܐܚܢܝ ܫܩܠܚ ܓܪܝܣܐ ܕܝܗ ܩܕ ܥܒܕܚ ܠܗ ܣܝܘܡܐ. ܐܢܐ ܫܩܠ ܠܢ ܟܐ ܫܛܝܚܘܬܐ، ܡܢܗܪܬܐ ܥܠ ܫܛܝܚܘܬܐ ܒܝܢ ܒܘܝܢܐ ܕܐܬܐ ܘܣܪܢܐ ܕX. ܐܝܬܠܢ ܚܕ ܫܘܐܠܐ، ܫܘܐܠ 11. FX ܫܘܝ ܥܩܪܐ ܕ19 X ܡܪܒܥܬܐ. ܘܐܡܝܪܐ A ܫܘܝ ܓܠܘܙܐ 3، ܘB ܫܘܝ 3. ܒܥܝ ܡܢܢ ܫܛܝܚܘܬܐ ܡܣܚܒܬܐ ܒܝܢ ܒܘܝܢܐ ܕܐܬܐ ܘܣܪܢܐ ܕX. ܫܛܝܚܘܬܐ ܫܘܝ ܓܡܪܢܘܬܐ. ܩܕܡܝܐ ܡܫܘܚ ܠܗ ܒܣܝܦܪ ܐܬܐ ܕܝܢ، ܥܩܪܐ ܕ19 X ܡܪܒܥܬܐ ܫܘܝ ܣܝܦܪ. ܦܪܝܡܐ ܥܩܪܐ ܒܡܪܒܥܬܐ ܦܝܫܐ 19 X ܡܪܒܥܬܐ ܫܘܝ ܣܝܦܪ. ܦܝܫܐ X ܡܪܒܥܬܐ ܫܘܝ 9، ܦܝܫܐ ܠܢ X ܫܘܝ ܣܝܘܡܐ ܘܓܠܘܙܐ 3. ܘܐܢܐ ܝܠܗ ܒܝܬܐ ܕܝܗ، ܝܠܗ ܦܠܚܝ ܠܗ، ܦܝܫܐ ܠܝ ܡܢ ܓܠܘܙܐ 3 ܠܣܝܘܡܐ 3، ܥܩܪܐ ܕ19 X ܡܪܒܥܬܐ dX. ܐܕܝܐ ܒܐܘܪܚܐ ܕܫܩܝܠܐ ܥܝܕܝܐ، ܐܝܐ ܓܡܪܢܘܬܐ ܠܐ ܡܨܢ ܥܒܕܢ ܠܗ. ܟܕ ܣܪܥܦܬܐ ܕܓܘ ܩܫܬܐ ܝܠܗ ܓܠܘܙܐ ܓܘ ܥܩܪܐ، ܚܘܬ ܥܩܪܐ ܓܠܘܙܐ 2 X، ܘܐܢܐ ܠܝܬ ܠܝ X ܐܟܐ. ܠܐ ܡܨܢ ܥܒܕܢ ܠܗ ܒܐܘܪܚܐ ܕܫܩܝܠܐ ܥܝܕܝܐ. ܐܝܬܠܢ ܐܚܢܝ ܚܕ ܐܘܪܚܐ ܡܨܚ ܡܦܠܚܚ ܠܗ، ܫܪܚ ܠܗ، ܒܣ ܟܐ ܐܘܪܚܐ ܥܝܕܝܐ ܕܝܢ ܫܩܝܠܐ ܓܘ ܩܢܘܢ ܠܐ ܡܨܚ ܥܒܕܚ ܠܗ. ܒܣ ܐܚܢܝ ܝܕܥܚ ܐܚܢܝ ܐܝܐ ܐܬܐ ܝܠܗ ܦܠܓܐ ܕܚܘܕܪܐ ܥܠܝܐ ܡܢ، ܐܝܬܠܢ ܐܚܢܝ ܦܠܓܐ ܕܚܘܕܪܐ ܫܩܝܠܐ، ܡܘܕܝ ܝܠܗ ܬܩܘܠܬܐ ܕܦܠܓܐ ܕܚܘܕܪܐ ܕܐܬܐ، ܓܕ ܗܘܐ ܠܢ ܐܚܢܝ ܦܠܓܐ ܕܚܘܕܪܐ ܥܠܝܐ ܘܬܚܬܝܐ. ܚܡܝܪܐ Y ܫܘܝ ܥܩܪܐ ܕR ܡܪܒܥܬܐ ܒܨܪ X ܡܪܒܥܬܐ، ܐܝܟ ܕܗܘܝܐ ܐܝܐ ܥܠܝܐ، ܘܢܗܘܐ ܬܚܬܝܐ ܦܝܫܐ ܠܢ Y ܫܘܝ ܓܠܘܙܐ ܥܩܪܐ ܕR ܡܪܒܥܬܐ ܒܨܪ X ܡܪܒܥܬܐ. إذن ܐܝܐ ܝܠܗ ܦܠܓܐ ܕܚܘܕܪܐ ܥܠܝܐ. ܦܠܓܐ ܕܚܘܕܪܐ ܥܠܝܐ. ܦܠܓܐ ܕܩܛܪܐ ܬܠܬܐ، ܝܠܗ ܬܠܬܐ. ܘܩܢܛܪܘܢܐ ܢܘܩܙܐ ܫܪܫܐ. ܡܐ ܦܝܫܐ ܠܢ R ܫܘܝ 3 ܝܥܢܝ، ܘܩܢܛܪܘܢܐ ܕܝܗ ܢܘܩܙܐ ܫܪܫܐ. ܦܝܫܐ ܠܢ ܫܛܝܚܘܬܐ ܕܦܠܓܐ ܕܚܘܕܪܐ ܥܠܝܐ ܡܘܕܝ ܫܘܝ؟ ܟܐ ܚܘܕܪܐ كامل ܝܠܗ ܦܐܝ R ܡܪܒܥܬܐ. ܦܠܓܐ ܕܚܘܕܪܐ ܦܝܫܐ ܠܝ ܦܠܓܐ ܕܦܐܝ R ܡܪܒܥܬܐ، ܘܦܝܫܐ ܠܢ ܐܟܐ ܦܠܓܐ ܕܦܐܝ. R ܝܠܗ 3 ܡܪܒܥܬܐ، ܘܦܝܫܐ ܠܢ ܐܚܢܝ ܐܟܐ 9 ܥܠ 2 ܦܐܝ ܚܕܝܘܬܐ ܡܪܒܥܬܐ. ܕܠܐ ܡܦܠܚܬܐ ܕܐܘܪܚܐ ܕܓܡܪܢܘܬܐ، ܩܡ ܦܠܛܚ ܠܗ ܐܚܢܝ جواب ܕܝܗ. ܡܘܕܝ ܝܠܗ ܐܝܐ؟ ܝܠܗ ܦܠܓܐ ܕܚܘܕܪܐ ܥܠܝܐ. ܐܝܐ ܐܬܐ ܕܝܢ ܝܠܗ ܦܠܓܐ ܕܚܘܕܪܐ ܥܠܝܐ. ܦܠܓܐ ܕܩܛܪܐ ܕܝܗ ܬܠܬܐ ܚܕܝܘܬ̈ܐ. ܝܥܢܝ ܒܗܘ شكل ܝܠܗ ܕܝܗ ܐܚܢܝ. ܐܟܐ ܬܠܬܐ ܘܐܟܐ ܓܠܘܙܐ ܬܠܬܐ ܘܐܟܐ ܓܝ ܬܠܬܐ. ܐܝܐ ܦܠܓܐ ܕܚܘܕܪܐ ܥܠܝܐ. ܚܘܕܪܐ كامل ܝܠܗ ܦܐܝ R ܡܪܒܥܬܐ. ܦܠܓܐ ܕܝܗ ܦܝܫܐ ܦܠܓܐ ܕܦܐܝ R ܡܪܒܥܬܐ. ܘܦܝܫܐ ܦܠܓܐ ܕܦܐܝ R ܝܠܗ 3 ܡܪܒܥܬܐ ܕܝܠܗ 9، ܦܝܫܐ 9 ܥܠ 2 ܚܕܝܘܬܐ ܡܪܒܥܬܐ. ܟܐ ܦܘܢܝܐ ܕܐܘܐ ܫܘܐܠܐ ܕܝܢ ܠܐ ܩܡ ܫܩܠܢ ܒܐܘܪܚܐ ܕقوانين ܕܓܡܪܢܘܬܐ ܕܩܝܡܢ ܦܬܚܢ X ܡܪܒܥܬܐ، ܫܩܝܠܐ ܠܝ ܒܐܘܪܚܐ ܕܩܢܘܢ ܕܫܛܝܚܘܬܐ ܕܦܠܓܐ ܕܚܘܕܪܐ، ܕܚܘܕܪܐ كامل، ܘܦܠܓܐ ܕܝܗ ܦܝܫܐ ܦܠܓܐ ܥܡ ܕܦܪܩ ܠܢ ܡܢ ܕܐܘܐ ܡܢܕܝ ܩܕܡܝܐ ܫܛܝܚܘܬܐ ܒܝܢ ܒܘܝܢܐ ܕܐܬܐ. ܕܪܣܐ ܕܐܬܐ ܒܚܝܠܐ ܕܐܠܗܐ ܒܫܩܠܢ ܫܛܝܚܘܬܐ ܒܝܢ ܒܘܝܢܐ ܕܬܪܝ ܐܬ̈ܐ. ܥܡ ܚܘܒܝ ܘܐܝܩܪܝ.